ሰላምትና ትብጽሐኩም እት ረይም ወቅሩብ እንዴ ገአኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ። በርናምጅና እብ ሰበብ ነቃስ ቴክኒክ ዲብ ወክዱ እግል ንቀድም እግልኩም ኢቀደርናኒ፣ ከእንዴ አትሌኮ አክባር ቀድም እግልኩም ወእሰልፍ ህዬ ለዐባይ አርእሱም። ዲብ አቅሊም ግብለት በሐር ቀየሕ ተዕሊም ለሰዴ ህድግ ገብአ። ስካን ቦል ቀጨጭ መትከምካም ክዳማት እጅትማዕየት ለዐቤ። ስካን ዳዕሮ ጳውሎስ ኬዋ ሕፍዘት ማይ ወትርበት ሰርግሎ። ቻይና ወትርክ ዕላቀተን እግል ለአደቅባ ዲብ ውፋቅ በጽሐያ። ቅብለት ኮርያ መቅደረት ዐስከርየታ ክምሰል ተአደቅብ ተአተአምር። ሩስያ ኒውክሌር ለልዳለ እተን ሰለስ ሳብመሪን ዲብ ምሕጥ አርክቲክ ሐረከት። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ዲብ አቅሊም ግብለት በሐር ቀያሕ፣ እብ ሰበብ ኮሮና ቫይረስ ባጥር ለዐለ ክዳማት ተዕሊም፣ ምነ ትመጽእ ሄለል አብሪል እግል ለአንብት ለፈግረ መምርሕ እግል ልሰርገል ለሰዴ ህድግ ገብአ። እተ መስኡሊን ጀሀት ሕኩመት ወጀብሀት ለሐድረው፣ ዲብ ዮም 25 ማርስ እት መዲነት ዐሰብ ለገብአ ህድግ፣ እግል መዳፈዐት ገሽለት ኮሮና ቫይረስ ለትሰርገለት ወራት ወፍገሪታ፣ ሓለት ለገሽለት ወምስል መትአንባት ተዕሊም እግል ልግባእ ለቡ ሽሩጣት ለከስስ ክቱብ ትቀደመ ወተሀደገ ቱ። ብቆት ለገሽለት አስክለ ሰበቲት ሸነከት፣ ዲብ ረአስ ለልሸቀ እቡ ለዐለ ሽሩጣት መሕበራይ መትራያም፣ ለቢስ ዕማም ወነዳፈት እደይ፣ ዲብ ክል መድረሰት ሐዝ ለትቀይስ አለት፣ ሓለት ደረሳ ለታብዖ ሰብ ምህነት፣ አላት ነዳፈት ወብዕድ ለሰዴ ጋራት ዱሉይ ክም ሀላ ተሐበረ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ዲብ አስመዐያ ከሊመት ካቲማ፣ እንባተት ምህሮ መትሸናክ ለሕማም ከም ኢኮን፣ ምናታ ደረሳ ምን ዐገሎ ተዕሊም ብዙሕ ሐቆ ሬመው ለለአመጽኡ ተእሲር መፍሁም ሰበት ቱ፣ ኩለን ጀሃት ሕኩመት ወጀብሀት እግል ሰርገለ ፋግር ለህለ በራምጃት ዶረን እግል ልቀድማ ትላከ። ስካን እዳረት ደዋይሕ ሕምቦል ቀጨጭ ሙዴርየት ከርከበት፣ ምን ትከምከመው ለዐለ እግሎም መሕገዝ ክዳማት እጅትማዕየት አግደ ህዬ መሕገዝ ማይ ሲቶ ክምሰል ረሀ እግሎም ሸርሐው። ህቶም እተ ሀበው ሐብረ፣ ቀደም ሰማን ሰነት ለዳሌት ክድመት ተህይብ ለህሌት ዒን ማይ ዲብ አግዳም ሕሊል ሰበት ህሌት፣ እብ ውሒዝ እግል ኢትትገለ ፈርሀት ክምሰል ህሌት እግሎም ሐበረው። ቀደም እለ ገበይ ረያም እንዴ ጌሰው ነዳፈቱ ለኢደሌት ማይ እግል ልርከቦ ለሓሉፉ ለዐለው ተዓብ ወአረይ እብ ማይ ለመጽእ ሕማም ወድዮም ክምሰል ዐለ እንዴ ዘክረው፣ እትሊ ወክድ እሊ ዲብ ቀበት ዐዶም ለዳላ መራክዝ ተውዝዕ ማይ መርሀዮ ክምሰል ሀበዮም አከደው። ሐተ ምን 13 እዳራት ደዋይሕ ሙዴርየት ከርከበት ላታ ሰማን ደገጊት ለትከምክም እዳረት ደዋይሕ ሕምቦል ቀጨጭ፣ መአሰሰት ዓፍየት፣ መድረሰት ወዐዳጋ ሰበት ዳላ እግላ፣ ሸዐብ ለባካት እብ ብዝሐ ሰክና ክምሰል ሀላ ለትረከበት ሐብረ ተአፍህም። ስካን ዳዕሮ ጳውሎስ፣ ሙዴርየት ጋላ ነፍሒ፣ ዲብ ሕፍዘት ማይ ወትርበት ወወደዋ ለህለው ኬዋ እበ ደቀበት ክምሰል ለአተላልወ አከደው። ህቶም እበ ሰርገለዋ ኬዋ ዐማር ዝያድ 23 ምእታይት ምን በራምጆም ስርጉላም ክም ህለው፣ እሊ ህዬ ዲብ ሕፍዘት ድዋር ዶር ዐቢ ክም ቀድም ለሸቅል ታብዖ ለህለው አንፋር ሐርስ ሸርሐው። ለኬዋ ካሮሮት መዳንን ወሻርዖት ግራህ ክምሰል ከምክም ወኪል ኤሪና ሐበረ። እብ ጀህት ብዕደት፣ መክተብ ሐርስ ዲብ ሙዴርየት ጋላ ነፍሒ፣ አርጸት ዲብ ርዝቅ ዕጨይ ተአጀርያ ለህሌት መደረት እግል ትትሀወን ለሰደ ተእሂል እግል 30 ምን ስካን እዳረት ደዋይሕ ዳዕሮ ጳውሎስ ክምሰል ሀበ ተአመረ። ቀደም እላመ እሊ ለመስል ተእሂል ዲብ ባርዳእ ክምሰል ተህየበ ወፍገሪት ክምሰል ትረከበት ምኑ ተሐበረ። ዲብ አቅሊም ዐንሰበ፣ መትነዛም ሸባብ ወደረሰ አስክ እዳራት ደዋይሕ እግል ልፍያሕ ልትከደም ክም ሀላ፣ መስኡሊን መሕበር ወጠኒ ሸባብ ወደረሰ ኤረትርያ ዲብ አቅሊም ሸርሐው። ለመትነዛም ለምን መክተብ ምግባይ አቅሊም ወምዴርየት ዲብ ትትሐረክ ልሰርገል ለጸንሐ በራምጃት እንደ አውሐዳ፣ ሻፍግ ወለለአደምዕ ወራት እግል ትሰርግል ክምሰል ለአቀድር፣ ለእብ ደረጀት ሙዴርየት ለሸቁ መስኡሊን ሐበረው። እብ አሳስ ለመራክዝ ሸባብ እንደ ትጠወራ፣ መቅደረት ሸባብ እግል ትትበነ ለፈግራ በራምጅ፣ መራክዝ ሸባብ ሐጋት ወገለብ እግል ልፍያሕ ወልትጠወር፣ እተ ክምሰልሁመ፣ ምስል ኩለን ጀሃት ሕኩመት ወእዳራት ደዋይሕ መዓወነት እንደ ገብአት፣ መራክዝ እግል ልዳሌ ወእንድየት እግል ልትአሰስ ልትከደም ክምሰል ሀላ ተአመረ። ሓይሳም መተቅብለትና ሐቆላ መትዓደይት ህዬ አክባር ካርጅ። ቻይና ወትርክ ዕላቀት እቅትሳድ ወዲፕሎማስየት እግል ለአደቅባ ዲብ ውፋቅ በጽሐያ። ለእትፋቅየት ማለ 26 ማርስ ዲብ ትርክ ዝያረት ሽቅል ለወደ ወዚር ካርጅየት ቻይና ዋንግ ዩ፣ ምስል ርኢስ ኦርዶጋን ወብዕዳም ሰብ ሰልጠት ለዐድ እንደ አማሕበራ ዲበ ለሀድገ እቱ ወክድ ቱ። ፈዓልየት ለእትፋቅየት እግል ትትአከድ ህድግ ዲፕሎማሲ ትሉሉይ እግል ሊደያ ክምሰልተን ቻይና ወትርክ ሻርሐት ህለያ። እሊ ክእነ ዲብ እንቱ ቻይና ወኢራን ናይ 25 ሰነት እትፋቅየት እስትራቴጅየት መዓወነት ክምሰል ፈረመያ ሐበረያ። ለናይ እቅትሳድ ወሲያሰት መጃላት እቱ ለረከዘት እትፋቅየት፣ ውዘራእ ካርጅየት ክለ ለደውለት ዮም 27 ማርስ ዲብ መዲነት ጠህራን ዲበ ወደው ህድግ ክምሰል ትፈረመትመ ተሐበረ። ኢራን ሐቴ ምና ለዐበያ ሰብ ሽርከት ትጃረት ቻይና ዲብ መንጠቀት ምግባይ ምፍጋር ጸሓይ ተ። ቅብለት ኮርያ መቅደረት ዐስከርየታ እግል ተአደቅብ ለትወድዩ ወራታት ነወዊ እበ ትወቀለት ክምሰል ተአተርዱ አትአመረት። ለዐድ እሊ ለሐበረት ርኢስ አሜሪካ ጆ ባይደን፣ ቅብለት ኮርያ ዲብ ሐልፈየ አምዔላት ለወዴቱ ጀርበ ሚሳይል በሊስ እግል ልትሀየባ ክምሰል ቀድር ሐቆ ለሐዘራቱ። ቅብለት ኮርያ ዐዳ መቅደረት ዐስከርየታ እግል ተአደቅብ ሐቅ ክምባ እንደ ሐበረት፣ አሜሪካ ለጀርቤታት እግል ትስቀቁ ልግባእ ወምስዳር እግል ትንሳእ ክምሰል ኢወጅብ አፍሀመት። ለዐድ ቅሩር እታ ለሀለ መነዕ አስክ ኢትረፈዐ፣ በራምጃት ነወዊ ናያ እባ ፋይሐት ገበይ እግል ተአተላልዩ ክምሰልቱመ ዲብ ተሐብር ጻንሐት ተ። አሜሪካ እብ ጀህታ፣ ቅብለት ኮርያ በራምጃት ነወዊ እንዴ ኢተአበጥር ቅርርቱ እታ ለህሌት መነዕ ክምሰል ኢትረፍዑ አትአመረት። እብሊ ህዬ፣ ፍንጌ ክለ ለደውለት ለትከለቀ ፈርግ ዲብ ወክድ ሐጪር ለጨብብ ክምሰል ኢመስል መሐልሊን ሲያሰት ለሐብሮ። መሻክል ሽብህ ጀዚረት ኮርያ እግል ልትሀወን፣ ዲብ ሰነት 2018 ፍንጌ አሜሪካ ወቅብለት ኮርያ ለአንበታ መባደራት ዲፕሎማስየት ክምሰል ተዐንቀፋ ልትፈቀድ። ሩስያ ክም ክፋል ናይለ ዐሚም ዐስከሪ ዲብ መንጠቀት አርክቲክ እግል ተአርአ ትወድዮ ለጸንሐት ወራታት፣ ማለ 26 ማርስ ኒኩሌር ለልዳል እተን ሰለስ ሳብሜሪን ዐበይ ዲብ ምሕጥ አርክቲክ ክምሰል ሐከረት አትአመረት። ሀደፍለ ምህመት በቃዐት አስለሐት ሩስያ ዲብ በራደት ትርድት ጀረቦት ክምሰልቱመ ውዛረት ድፋዕ ሩስያ አትአመረት። ሩስያ ዲብ ምሕጥ አርክቲክ ሳብሜሪን ተሐርክ ለህሌት ሰልፋ ክም ኢኮንመ ተቃሪር ለሐብር። ዐሚም ዐስከርየት ሩስያ ዲብ መንጠቀት አርክቲክ ምን ወክድ ዲብ ወክድ ዲብ ለዐበ መጽእ ክምሰል ሀላ ለባካት ምን ቅሩብ ለደሉ ጀሀት ሸርሐው። ሓይሳም መተቅብለትና አክባር ዲብላ ታምም ሀላ፣ ከምስል ለታርፍ ለሀላ በራምጃትና ነሐድገኩም።